እት ረዩም ወቅሩብ ነገኩም ቴሌቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ ነትሌና እግል ዮም ምሴት 20 የናይር ዱሉይ ለህለ አክባር እንቀድምኩም። አክባር ለቀርብ እግልኩም መሐመድ ጅመ መሐመድ ዑመር አና። ከአሰልፍ እት ዐባይ ርእሱ። በዓል ጥምቀት ኤረትርያ እብ ነያረት ተዐየደ። ሓክም አቅሊም ቅብለት በሐር ቀያሕ ዲብ ዙለ አፍታ ወፎሮ ለሀላ ዚረት ገንሐ። መፎትየት ዓዳት ወርያደት ኤረትርያ ዲብ አሳር ለረከዘ ተእሂል ነዘመት። እት ናይጄርያ ዲብ ዐነት ድር ፒትሮል ለጀሬት ብቆት እንፍጃር ወነድ ብዝሓም አንፋር ሞተው። ዲብ መዲነት በርሊን ለገብአ ህድግ ሰላም ሊብያ፣ አብጥሮት ዘበጥ ዲብ ፍዕል እግል ልውዓል ዋፈቀው። ሕኩመት ቻይና እብ ቫይረስ ሳርስ ዝያድ 100 ሐዳይስ አንፋር ክምሰል ጸበጠው አትአመረት። በዓል ጥምቀት ዮም 20 የናይር ዲብ ኤረትርያ እብ ነያረት ተዐየደ። እት መዲነት አስመራ ዲብ ሜዳን ሐይለ ሰብተምበር ዲብ በለገት መናሰበት ሰብ ሰልጠት ሕኩመት፣ ሊቃውንቲ፣ ውልደ ካህናት፣ ዲያቆናት ወበአላፍ ለልትዐለቦ ምእምኒን ሓድራም ዐለው። ዲብ መንበር ፓትርያርክ ቤት ክስታን ኦርቶዶክስ ተዋህዶ ኤረትርያ መስኡል ዳዕወት ወንጌል መምህር ስምኦን በየነ፣ እግለ መናሰበት ለከስስ ሸርሕ ሐቆ ለአቀደመ፣ ሸዐብ እብ ሰላም ወሕበር ዐያዱ እግል ለሓልፍ፣ ሐያቶም ለሰበለው ሹሀዳእ ኤረትርያ እብ ሕሽመት ወሐምደ ንዘክሮም ሐቆ ለቤለ፣ እግለ እብ ሕማም ዲብ አብያቶም ለህለው፣ ዲብ ልጁእ ወዲብ እኪት ሓለት ለነብሮ ኤረትርይን ረህየት ሐቆ ለተምና፣ ዲብ ድፋዕ ወዐማር ወጠን ፍሩራም ለህለው ዲበ ክምስሌማ፣ እግል ኤረትርያ ወሸዕባ መንበሮ ፓትርያርክ ቤት ክስታን ኦርቶዶክስ ተዋህዶ ኤረትርያ፣ መንበሮ ፓትርያርክ ቤት ክስታን ኦርቶዶክስ ተዋህዶ ኤረትርያ፣ መንበር ፓትርያርክ ቤት ክስታን ኦርቶዶክስ ተዋህዶ ኤረትርያ ትምኔቶም ሸርሐው። ሐቆለ ሰብ አምር ወካህናት እግለ በዓል ለሸሬሕ እብ ከበሮ ለተለ ዕፌ ቀደመው። እት ደንጎበ ዲብ መንበር ፓትርያርክ ቤት ክስታን ኦርቶዶክስ ተዋህዶ ኤረትርያ ዔቅባይ መንበር ብጹእ አቡነ ጴጥሮስ ወካህናት ቅዱስ ሲኖዶስ ብጹእ አቡነ ሊቆስ እብ ካህናት እንደ ተለው ማይ ጥምቀት እግል ምእምኒን ክስታን እንደ ደሐረው ናዘፈው። ሓክም አቅሊም ቅብለት በሐር ቀያሕ ብርጋደር ጀነራል ተክለ ልብሱ ዲብ ዮም 18 የናይር ዲብ እዳረት ደዋይሕ ዙለ አፍታ ወፎሮ ለሀላ ዝረት ዲብ በገንሐው ዲብ ወክድ ሐረስቶት እግለ ሰኔት ደረጀት ለበጽሐ አካል አስክ ለአቴ መታብዐት እግል ሊደው ዲቡ እንደ አትፋቀደው ዶር እዳሪይን ወሰብ ምህነት ሐርስ እግል ልዕቤ አትፋቀደው። ሐረስቶት አስክ ደንጎበ ለወጅብ ጅህድ ሐቆ ለወደው ፍሬ ተዕበቶም ክምሰል ኢለሐግሎ ለአሸረ ብርጋደር ጀነራል ተክለ፣ አርድ ምዴርየት ፎሮ እብ ገበይ ጥውርት ሐቆ ለተሐረሰ ዲብ እተይ ዓም ናይለ አቅሊም ሌጠ እንዴ ኢገብእ እብ ደረጀት ወጠን ዶር ዐቢ ክምሰል ህሌ እግሉ አከደ። ሐረስቶት ምን ሕኩመት እንዴ ኢልትጸበሮ በለቦምቱ አላት ሰበት ሐርሰው ወዘርአው ግርሆም ዲብ ፍሬ ክምሰል በጽሐ እንዴ ሸርሐ፣ እብ ኬዋ ዐግምቶም ወጀሪፋቶም ዲብ ለአሰኑ ዲበ ወደዉ ለህለው ጅህድ እዳረት አቅሊም ለለትሐዜ ሰዳይት ክምሰል ትወዴ እግሎም አከደ። መስኡል መክተብ ሐርስ እተ ምዴርየት አሰይድ ተስፋይ ተወልደ እግል ኤሬና ዲበ ሀበየ ሐብሬ፣ ዲብ እዳረት ደዋይሕ ዙለ አፍታ ወፎሮ በዓመት 300 ሄክታር ክምሰል ተሐረሰ፣ እሰልፍ ግሩም ማይ ሰበት ሰተ ህዬ ዲብ ደረጀት ወሊድ ወሸዌት ባጽሕ ክምሰል ሀለ እንዴ ሸርሐ፣ ምናተ አስክ ለአቴ ማይ ክምሰል ለአትሐዝዩ አፍሀመ። ለበዝሐ ዕፉን ለተርፈ ህዬ ማሼለ ክምሰልቱ ለሐበረ አሰይድ ተስፋይ፣ መጦር ለሐረስቶት ሒን እንዴ ዐቅበው ለወድዎ፣ ውዛረት ሐርስ እግል ኩሉ ለመጽእ ዲብ ወግም እንዴ አቴት መዳላይ ሰበት ወዴት እተይ ሰኒ እግል ልትረከብ መስኢት ክምሰል ሀለ አከደ። አንፋር መሕበር ተዓውን ሙናድሊን ክፈል ዴሽ 16 ወ7 ዲብ አቅሊም ቅብለት በሐር ቀያሕ ዝያረት ወደው። አንፋር መሕበር ተዓውን ክፈል ዴሽ 16 ወ7 መሕበር ሹሀዳ፣ መሐላ ሹሀዳ እብ መሰባል ሐቴ እዴ እግል ንግበእ ሀደፍና እበ ትብል ሰቅራት ዲብ ዮም 18 ወ19 የናይር ዲብ አቃሊም ቅብለት በሐር ቀያሕ ዝያረት ወደው። ለእብ መናሰበት 30 ሰነት ፊቃድ ዐመልየት ፍንቅል ዝያረት ለወደው ዝያድ 750 አንፋር፣ ድዋራት ገሐቴላይ ለትበነ ከዛን ዲብ በጽሐው ዲቡ ወክድ፣ አግቡይ ሽቅየቱ ለባጽሕ ለሀለ ቅያስ ማይ ወሀደፉ ለከስስ ሸሬሕ እብ አሽቃል ታብዖ ለህለው ሸሬሕ ተህይቤ። ለቤጽሐት ዲብ ብንየት ፍሩራም ለህለው አንፋር እግል ለአትናይቶ ክምሰል ሕራብ ሐሐበዎም። ርኢስ መሕበር መሰዳዳይ ጅኑድ ክፈል ዴሽ 16 ወ70 ሙናድል ዐንደብርሃን ፍሳዬ ምስል ኤሬና ዲበ ወደየ መቃበለት፣ አግደ ሀደፍ ናይለ ዝያረት ለትሰርገል ለህለ በራምጃት ዐማር ምን ቅሩብ እንዴ ረአው፣ እግለ ዲብ ካድም ትርድት ለልትረከቦ አንፋር አትናያት ክምሰልቱመ ሸርሐው። መስኡል ብናእ ከዛን ገሐቴለ ጂኦሜትራ ዳንኤል መብራህቱ እብ ጀቱ፣ ዲብ ብንየት ተሕትየት ወአህምየተ ወናይለ መጽእ በራምጃት ዲበ ለሀላ ብዩ ሐብሬ ህዬ፣ ለሽቅል እብ መዓወነት ሸሪከት ብናእ በሐር ቀያሕ፣ ብናእ ወዐማር አንፋር ቅዋት ድፋዕ ልትከደም ክምሰል ህለ፣ ምስሉ ለልትጻበጥ ነኣይሽ መሻሬዕ ዲብ ልሰርገል ሰእየት ዲበ ተህይብ ደረጀት ባጽሕ ክምሰል ህለ አመርደ እግሎም። ለቤጽሐት ሐቆ ድህር ዲብ መቅበረት ሹሀደ ባጽሕ ቆላ ወደዋ ኬዋ ዲብ ጥዋሎት ዲባ ለሀላ ተምሳል ሹሀደ ዕንቦበ ከረው። እት ካልኣይት አምዕል ዝያረት ህዬ ምን መዐስከር ቅዋት በሐር ገደም እንዴ ትበገሰው ዲብ ግንራሪብ በሐር ቀያሕ ጀውለት ወደው። ምሽተርከት ዲበ ለሀበው ረአይ እብ መቅደረት ከርስ ገብእ ለሀላ በራምጃት ዐማር ሐቆለ ሐመደው፣ ክመ እነ ለትመስል ዝያረት አህምየት ውቅል ሰበት በ፣ ሸባብ እብ ገበይ ንዝምት እግል አተላልዎ ትፋነው። መፈወድየት ዓዳት ወርያደት ኤረትርያ ምን ዮም 14 እስክ ዮም 17 የናይር ዲብ አሳር ለረከዘ ተእሂል ዲብ አስመረ ነዘመት። እትሊ ተእሂል እብ አሳር ወፈን ለትደሐረው ምን ኩለን አቃሊም ወመአሰሳት ዓዳት ለመጽአው ስያብ 65 አንፋር መፈወድየት ሻረከው ቱ። እሊ ተእሂል ናይ ሰነት 2020 እብ ኤረትርይን ወኢጣልይን ሰብ መቅደረት ለትነዘመ ዐለ። እትሊ ናይ አርበዕ ምዕላት ተእሂል ደረሰ ለሻረከው ለልአሻርክ ዲብ አምር ወአግቡይ ሕፍዝ አሳር ወፈን እተ ክምሰሌመ ዐቅበት አሳር ለረከዘ ፋይሕ ደርስ ተህየበ። እት ምድብ ናይለ ተእሂል መፈውድ ዓዳት ወርያደት ሰፊር ዘመደ ተክሌ እግለ ምህንይን ውላድ ኢጣልያ ናይ ሐምዴ ሸሃደት ሐቆ ለህበ፣ ደረሰ ዲብ ሽቅሎም ለሰድዮም አምር ራክባም እግል ልግብኦ ለቡተ ሰእየት እንዴ ሸርሐ፣ ደረሰ ዲበ ገብእ ለሀለ በራምጃት ሕፍዝ ወዕቅበት አሳር መሻረከቶም እግል ለዐቡ አትፋቀደ። እብ መዓወነት አንፋር ውዛረት ዓፍየት፣ እዳረት ወብዕድ መአሰሳት ስካን ሽብህ መዲነት ጸሮና ፊራሮ ነዳፈት ገብእ ህላ። ለፊራሮ አግደ ሰበብ ሕማም መላርየት ላተ ሐናኒት እግል ትትፋረድ እዩ ለትቀድር ሕፈር ደፊን ሸነኮት ርስሐት እተ ክምሰሌመ አሳነዮት አግቡይ ለከምክም ቱ። እብ አሳስ እሊ አስክ እለ ዲብ ሽብህ መዲነት ጸሮና ለዐላ ርስሐት እንዴ ተአከበ ክምሰል ነዳ፣ አስክ መርከዝ ዓፍየት ጸሮና ለትነስእ ውሒዝ ለከርበት ጽርግያ ህዬ ክምሰል ሰኔት ወኪል ኤሬና አከደ። ምሽርከት ዲብ ሀበው ረአይ፣ አህምየት ናይለ በራምጅ እንዴ ሸርሐው፣ ለትነዘመ ሸቅል አስክ ተምም እምበል ሕላሌ እግል አተላልዎ ክምሰልቱመ አመርደው። ሓይሳም ወሓይሳት መተበለትና ልግሉ ታበላልኩም አክባር ዐቱ ሐቆላ ሐጫር መተዕደይት አክባር ካርጅ መታብዐትኩም እንሴ። ማሌ 19 የናይር ዲብ መርከዝ እቅትሳድ ናይጄርያ ላተ መዲነት ሌጎስ ዲብ በህለ ዐነድር ፒትሮል ለጀሬት ብቆት እንፍጃር ዋነት ብዝሓም አንፋር ክምሰል ሞተው ወደማር ዐባይ ክምሰል ጀሬት ተዐለነ። ሰበብ ናይለ ብቆት ለወዴሕ እስክ እለ ለፈግረ ሸሬሕ ምንመ ይሀላ ብዝሓም ክምሰል ተሓከረው ሮይተርስ አትአመረት። እት ድዋራት ናይለ ብቆት ለዐለያ ብዝሓት መካይን ወአብያትመ ደማር ክምሰል ጀሬት ዲበን ሸርሐ። እት ናይጄርያ ዲብ ክጡጥ ፒትሮል ብቆት እንፍጃር ዋነድ እግል ልሳድፍ እሊ ናይ ሰልፍ ክምሰል ኢኮን ተቃሪር ዲብ ለሐብሮ፣ መብዝሕ ወክድ እግል ስረቅ ፒትሮል እበ ልግበእ አሽቃላት ክምሰል ጀሬመ ለትሐበር። እት ዐነድር ለጀሬት ደማር ዲብ እንታጅ በህለት ፈርያት ፒትሮል ናይለ ዐድ ለወዴቱ ተእሲር ለለሐብር ሸሬሕ እስክ እለ ፋግር ይህለ። ናይጄርያ እብ አርዛቅ ጠቢዐት ዲብ አወላይት ደረጀት ለልትዐለበ ወሐቴ ምን አግደ ለኢጫረ ፒትሮል ለልአዘብያ ድወል አፍሪቅያ ምንማተ፣ ዐወል ፒትሮል ዲብ ለዐድ ምስል ብዕዳት ግዋሬ ላተን ድወል ዲብ ልትመጣወር ሰኒ ቃሊ ክምሰልቱ ልትሀደግ። እብ ዜሮኖት ሕኩመት ጀርመን ወመነዘመት ምጅልስ ቅራን ዲብ ዮም 19 ዲሰምበር ዲብ መዲነት በርሊን ዲብ በጋ ህድግ ሰላም ሊብያ፣ ሜርሐት መትቃወመት ሊብያ አብጠሮ ዘበጥ ዲብ ፍዕል እግል ለአውዑሉ ክምሰል ዋፈቀው ተሐብረ። ገጽ ዲብ ገጽ ክምሰል ይዐላ ለሸርሐ ህድግ፣ ርኢስ ውዘራእ ናይለ መነዘመት ምጅልስ ቅራን ከብቴ ለረክበት ሕኩመት ዲብ መዲነት ትሪፖሊ ለመርከዛ፣ እብ ፋይዝ አሰራጅ ለትትመረሕ ሕኩመት ወእብ ሜርሐ ሓይላ ዲብ እንክር ምፍጋር ጸሓይ ለዐድ ለመርከዞም መትቃወመት ለልትመረሑ ሚሊሻ ጀነራል ከሊፋ ሐፍተር ክምሰል ሻረከው ዲብ ዔማታት አከደየ። እምበሌማ ምስተሻረት አልማንያ አንገላ መርከል፣ አሚን ዓም መነዘመት ምጅልስ ቅራን አንቶኒዮ ጉተሬሽ፣ ርኢስ ሩስያ ቭላድሚር ፑቲን፣ ርኢስ ትርክ ረጀብ ጠይብ ኦርዶጋን፣ ርኢስ ምስር ዐብደልፈታሕ አሲሲ፣ ርኢስ ፈረንሳ ኢማኑኤል ማክሮን፣ ርኢስ ውዘራእ ኢጣልያ አንቶኒዮ ኮንቴ፣ ርኢስ ውዘራእ ብሪጣንያ ቦሪስ ጆንሰን፣ አሚን ዓም እትሓድ አፍሪቃ ሙሳ ፈኪ፣ ወዚር ካርጅየት አሜሪካ ማይክ ፖምፒዮ፣ እተ ክምሰሌመ ወካይል ድወል አውሮባ ሓድራም ዐለው። ቻንስለር መርከል ዲባ ወዴቱ ሙእተመር ሰሓፊ፣ ለፍንገ ክልኤ ለጅሀት ለትበጽሐት እትፋቅየት አብጠሮት ዘብጥ ለግደግሽ እብ ሰላም እግል ልስከብ አርድየት ለተጠፍሕ እትፋቅየት ክምሰልታመ አተምረት። ምነ ክልኤ ለጅሀት ለአትአሰሰት ሐምስ ነፈር ለበ ለጅነት ዐስከርየት ህዬ ለእትፋቅየት እግል ትታብዕ ክምሰልታ ለሐበረት ቻንስለር መርከል፣ እት ሊብያ እድንያይ አትባይኦት፣ እደየን ለአትባይአ ለህለየ ቅዋት ካርጅ ለመነዘመት ምጅልስ ቅራን ቆረሩት ለህሌት መነዕ አስልሐት ዲብ ፍዕል እግል ለአውዕላሁ ወዲብ ደግሽ እዴሆም እግል ኢልአቱ ክምሰል አተፈቀውመ አተምረት። ምናተ ዲብለ ህድግ እሊ መትቃወመት ላቶም ርኢስ ውዘራእ ፋይዝ አሰራጅ ወጀነራል ከሊፋ ሐፍተር ዱቅሪ ሰበት ኢአምሐበረው፣ ፍንገ ክልኤ ለጅሀት እግል ትምጸእ ለትትሐዜ ለዐለት አማነት ሕድ ሰበት ኢተአከደት፣ ለብጽሕት ለህሌት እትፋቅየት አብጠሮት ዘብጥ እብ ሐጪር እግል ትትመርደ ክምሰል ኢትቀድር ልትፈረህ ሀለ። ልክን እዲ እንቱ፣ ዲብ በዐላ እብ ጀነራል ከሊፋ ሐፍተር ለልትመርሖ ቅዋት ዲብ ምፍጋር ጸሓይ ሊብያ ለሀላ ሚናት ተስዲር ፒትሮል እግል ልድበኦ ለነስአው ምስዳር እግል ለአብጥራ ለትዋፈቀያ ሊካ ወለገብአት ዲብ ጨቀጥ ሰበት ነክረው፣ ለዐድ ዲብ መሻክል እቅትሳድ እግል ኢትትሸመም ብዝሓም ፈርህ ሀለው። ርኢስ ትርክ ረጀብ ጠይብ ኦርዶጋን ዲብ ዮም 19 የናይር ዲብ መዲነት በርሊን ምስል ናይ ሩስያ ታንጃሁ ቭላድሚር ፑቲን ዲብ ሀድገ ዲብ ወክድ፣ እብ ጀነራል ከሊፋ ሐፍተር ለልትመረሖ ሚሊሻ ዲብለ እትፋቅየት አብጠሮት ዐዳወት ሐቆ ለኢፈረመው ወተስዲር ፒትሮል ሐቆ ለኢፈትሐው ዐዱ ምስዳር ክምሰል ትነስእ ዲቦም ሕዙር ሀለ። እለ ቅዋት ከሊፋ ሐፍተር ለነስአው ምስዳር አብጠሮት ተስዲር ፒትሮል ሐድ 1,300,000 በርሚል ለዐለ ተስዲር ሊብያ ዲብ 72,000 ክምሰል ሀጋ ተቃሪር ለአክዶ። እሊ ዲብ ተስዲር ፒትሮል ለትተንከብ ሜዛንየት ሕኩመት ለዐድ ተእሲር እግል ልግበእ ዲቡ ክምሰልቱመ ልትሸረሕ ሀለ። ሕኩመት ቻይና እበ አስክ እለ ሰበቡ ወአሻይሩ ሐብሬ ዋድሐት ለኢትረከበት እግሉ፣ እግል ሰልፍ ኢነት ዲብ በዐድ ክምሰል ትረአ ልትሸረሕ ለሀለ ሐዲስ ጅንስ ቫይረስ በህለት መናፍስ ቄትላይ ዝያድ 100 ሐዳይስ አንፋር ክምሰል ሐመው ክምሰል ተአከደ ሰበት ሸርሐት፣ ለቫይረስ እድንያይ ፈርሀት ዓፍየት ክምሰል ከልቀ ልትሀደግ ህለ። ለመሻክል አተንፈሶት እንደ አጅረ አስክ ደረጀት ሞት ለለአበጽሕ ቫይረስ አው ህዬ መናፍስ አስክ እለ ኦሮት ነፈር ምንመ ትቀተለ፣ ዕልብ ለሐማይም ዲብ ዝያድ 300 ክምሰል ትወቀለ ለሸርሐው ሰብ መዝ ዓፍየት ቻይና፣ እግል ራቀቦቱ ገብእ ለጸንሐ ጅህድ ዐውቴሁ እሸክ ክምሰልታመ ለአክዶ ህለው። እብሊ እግል ሰልፍ ኢነት ዲብ ወርሕ ዲሰምበር ናይ ሰነት 2019 ዲብ ምግብ ቻይና ዲብ በህሌት መዲነት ውሃን ለአትረአ ቫይረስ ለአጸብጠዮም 136 ክምሰል ሰጀለው ለአሸረው ሰብ መዝ ዓፍየት ቻይና፣ እብ ዓመት 189 እንዴ ሐመው ዲብ መራክዝ ዓፍየት እግል ልትራዐው ክምሰልቶም ወመታብዐት ገብእ እግሎም ክምሰል ህሌትመ አፍሀመው። ሰብ መቅደረት ዓፍየት ቻይና ሰበብ ለቫይረስ ወአሻይሩ መቅደረት ዐደዮ ምን ነፈር ዲብ ነፈር ደርሶ ክምሰል ሀለው ህዬ ለአክዶ። እብ ሚልዮናት ለልትዐለበ ውላድ ቻይና፣ ሰነት ሐዳስ ናይለ ዐድ ምስል ዐዶም ወአቃርቦም እግል ለዐዩዳ፣ ዲብ እለ ሳምን እለ አስክ ለትፈናተያ ጀሃት ናይለ ዐድ ወብዕዳት ድወል ሰፈርያት ሰበት ወዱ፣ ለቫይረስ ዲብ ፋይሕ ክፋላት ቻይና ወብዕድ ዐዶታት እግል ኢልዕደ ልትፈረህ ሀለ። እበ ፈርሀቴ፣ ሆንግ ኮንግ፣ ሲንጋፖር፣ አሜሪካ፣ ድወል አውሮጳ ወብዕዳት ድወል ምን ቻይና ለመጽኦ ሙሳፍሪን እግል ልክርዓ ወለአተው ዲብ መጣር ፍሑሳት ዓፍየት እግል ሊደው አማውር ሕሉፋት ህለያ። እበ ሕማም ክምሰል ጸበጠው ምና ተእኪድ ለገአድዮም ለትነስአ ደም ለቫይረስ አክል ሕድ ክምሰል ሳርስ ለመስል ናይ አተንፈሶት መሻክል ለሰብብ ክምሰልቱ መፍሩግ ህለ። ገሌ ምነ እበ ቫይረስ ለትጸበጠው አሻይር ሕማም ኒሞንያ ክምሰል ለአርኡመ ተቃሪር ዓፍየት ለአክዶ። አክባር እዲለ ተመ፣ ሰላመት ንትርኤ።